ตุ้มยาเรียจาระหูบ่ไออิงาส่งเนี่ยลูเรียจาระลันนับพันเนี่ยวะเนาะเตเตชาจาพยาหูวะเนาะอูชาตุ้มจาระลูมือตะพาร์เรหูอูชาระสระตุ้มเนี่ยใส่มะกังหูไอลูมือมิงกะลาสาวนู่อัลลูรู้ไอลูมือรีพยาบวยรีบารีส่วนเบลัดเตยเดวะเนาะอะไรเบลูอ่ะง้ามาเลยเด้พี่เองเอาเมียเล็กขนาดไปวะเนาะมาเอาเมียอู้บ่ดีกว่าเทียลูรีไปเปล่าล่ะครับจังตัวอะไรขาจ้าเนาะอาจารย์จังอาจารย์ก็ตัวเนาะไออาจารย์จังเสียมาเรียนเล็ดดิมขันบาพี่ลูเลยตัวตัวไออิงามาส่งลูเลยลูเล็ดดิมขันอะไรไม่รู้แต่พี่ลูอะไรไม่รู้อะไรไม่รู้ใกล้ยี่เดือนลูเชียแต่พี่อะแต่พี่มองเลยผมมาลูง้าอะไรไม่รู้เปล่าเนี่ยตัวผมมาเลยเป๊ะกังเลยไล่เปล่าแต่พี่อะไรไม่รู้เปล่าเลยตัวไล่ทุเราเพราะว่าพี่อะแดนเนี่ยไปกันยามาพะลาเกลโลกะเลยยกขึ้นมีเตเยวิจุยจะมาดาขะโลตะมีเยกูคะนาตะปี้จงเนบวาดูเยมูใส่ลงมาจะพี่อ่ะบีเน่ลิง5 6นี่ลောက်ก็บ่ฮะอะลาวะตะมีวาทนาบาแก่ดาฮะအဲ့လိုမျိုးတရှင်းဟွာလေးစိုးနေရတယ်လို့ပြောနေတာပေါ့အဲ့ဒီလိုဘာလေးပဲလုံနေလုံနေအဲ့တရှင်းလေးပဲအဲ့တရှင်းဆိုပြီးတော့ဗောနော်လုံနေတာအဲ့ကြရင်မှစိတ်ထဲကတမျိုးလေးပေါ့အဲ့လိုလေးဖြစ်တယ်။ဩတမီးကတမီးတော်တွေမှာငကိုတော့သွားနေရလေအဲ့ဒီမှာတမီးကလာပြန်လဲတာပေါ့အဲ့ဟောအဲ့ဒါအဲ့ပြန်လာလဲတော့ဦးလေးတွေအဲ့ဟောခဏလာလဲတာလာလဲတော့ဦးလေးကဟွာတရှင်းဆိုခိုင်းတာပေါ့ဆိုခိုင်းတော့မှဗီဒီယိုရိုက်ပြီးတော့လေတင်လိုက်တော့အားနဲ့မန္တလေးအမှုပညာဝန်ဆောင်မှုကဆရာကိုမျိုးကနေပြီးတော့အဲ့ဒီလိုလှုပ်ခိုင်းတာပေါ့လှုပ်ခိုင်းတော့ဆရာအဲ့တမီးဦးလေးကနေပြီးတော့အဲ့ဒီလိုမျိုးလှုပ်ဖြစ်သွားတာပါဟုတ်ဟာတမီးကငကိုတဲ့အဟုတ်မြန်မာတန်တမျိုးတည်းပဲကြိုက်တာလीဟုတ်အဲ့လိုအဲ့အကြောင်းထမအောင်ဆုံးကတော့ဟိုပါပေါ့အဲ့ဒီမတန်ဆွမ်းတာပေါ့ဟုတ်အဲ့ဒီမတန်ဆွမ်းတာဆိုတော့အဲ့လိုသူများတွေနဲ့ရှင်လို့ရှင်ပေါ့နော်တမီးကဟိုမတင့်တယ်ဘူးပေါ့အဲ့လိုမျိုးဟုတ်အဲခဏလေးဖြည်းဖြည်းလှပရစီကတမီးရဲ့ဆရာပေါ့လက်ဦးဆရာပေါ့အဲဆရာညောင်းနှုံးထေးဝင်းရပေါ့နော်ရေးပေးတာပေါ့ဟုတ်တမီးဘွားအကြောင်းလေးတမီးဟိုပေါ့နော်ဒီအဲလက်တစ်ဖက်ကြီးမရှိရရဲ့ခြေထောက်ကတူနေရဲ့လေလမ်းလျှောက်ရင်သူများတွေနဲ့လည်းမတူဘူးပေါ့အဲ့ဒါကိုတမီးဟိုပါပေါ့နော်ခဏအဲလိုမျိုးအင်္ဂါဆုံဆုံလင်းလင်းနဲ့ပေါ့နော်ကောင်းကောင်းလေးပေါ့နော်အဲ့လိုမျိုးလေးဖြည့်ပြီးတော့အဲ့လိုမျိုးသူများတွေလိုတင်းတင်းတဲတဲလေးဖြည့်စေချင်တာပေါ့ဟုတ်အဲ့လိုလာချင်တာအစင်းမလာကြည့်တဲ့မောကနေလူလုံးမလာယူချိုမရောက်ဖြစ်ရပါပြီအမေလူလုံးမလာယူချိုမရောက်ဖြစ်ရပါပြီအစေဘွားမှာအတွေ့အကြုံကတော့ဟောအဲ့လိုမျိုးလက်မရှိတာပေါ့နော်လက်မရှိတာအဲ့လိုမျိုးကဲ့ရီခမ်းရတာပေါ့အဲ့လိုမျိုးအဲ့လိုဘောလုံးတွေပါနေကစားရင်တော့အဲ့လိုမျိုးပေါ့အဲ့လိုဖမ်းရင်အဆင်မပြေဘူးလေအားကြောင့်လို့သူတို့မပါခိုင်းတာပေါ့နော်အဲ့လိုမျိုးဈေးထွက်ခိုင်းလမ်းအဲ့လိုအပြင်တွေပါသွားလို့ရှိရင်အဲ့လိုမျိုးပေါ့အဲ့လိုမျိုးခလေးအဲ့လိုမျိုးခေါ်ရွယ်တူတန်းလူတွေပေါ့အဲ့လိုကြည်တမီးကအဲ့လိုလမ်းသွားရင်ကြည်နေရောကြည်ပြီးအဲ့လိုကက်ရီတာပေါ့ဟိုမှာလက်ပြက်နေလာဟိုကောင်းပါလေပြီးရင်ခြေထောက်ကလည်းလမ်းတမီးလိုမျိုးလိုက်လျှောက်တာပေါ့သူတို့တွေကအဲ့လိုမျိုးလက်သူတို့လက်အကောင်းကိုအဲ့လက်အင်းကြီးတည်းထည့်ပြီးရောလေတမီးလိုပုံစံဖြစ်အောင်လို့လုပ်တာပေါ့ဟုတ်ဟုတ်မိဘတွေကတော့အားပေးစကားပြောပါတယ်ဟုတ်ဟိုလက်မရှိတာဘာမှမဖြစ်ဘူးပေါ့နော်လက်မရှိတာလည်းလူပဲလက်ရှိတာလည်းလူပဲအဲ့လိုအားငယ်စရာမလိုဘူးပေါ့နော်အဓိကစိတ်ထားဖြူစင်ဖို့ပဲလိုတယ်ပေါ့နော်အဲ့လိုညမာဖန်လာလို့လောကလည်းရောက်ခဲ့ပြီမဲ့အတိတ်ဝကြွေးအပြစ်ပေးလို့အစင်းမလားမပြည့်စုံလေဘဝနဲ့လောကရန်ကိုရေးဆက်ရအောင်မယ်လေ၅ယောက်ရှိတာဟုတ်ဟွာအကြီးဆုံးကအကိုရယ်အမရယ်တမီးရဲ့အထက်မှာအကိုတယောက်ရှိတယ်ပြီးတော့တမီးရယ်တမီးမောင်လေးဟုတ်တမီးကိုအဲ့လိုမျိုးသူများတွေကဟိုဟာကက်ရီလို့ရှိရင်အဲ့လိုမျိုးသူတို့တွေကအဲ့လိုမျိုးပြောတာရှိပါတယ်ဟုတ်ဟုတ်မောင်လေးကပို့ဆိုးတယ်မောင်လေးကအဲ့လိုမျိုးတမီးကိုပြောရင်မကြိုက်ဟုတ်အဲ့လိုမျိုး
อะไรไม่รู้ว่าไอ้เจ้าได้รู้ไล่ทุเรียนเอากันตัวทวีดาวอะอะไรไม่รู้แต่พี่อะไรไม่รู้อะไรไม่รู้ใกล้ยี่เดือนหรือเช่นแต่พี่อะแต่พี่มองเลยผมมาเรื่องเขาอะไรไม่รู้เปลี่ยนเนี่ยตัวผมมาเลยเป๊ะกางเลยไล่เปลี่ยนแต่พี่อะไรไม่รู้เปลี่ยนอะไรตัวไล่ทุเรียนว่าปีละเดือนเนี่ยไหมอะไรไม่รู้อ๋อแต่พี่อะไรก็จะรู้จังตัวอะไรบ้างเนาะอะไรจังตัวอะไรขาจะรู้แต่จังอะไรตัวไอ้แต่งงสามารถยัดดิมขังบาบิโลเลยทุกตัวไอ้เองามาส่งรู้เลยหลุดยัดดิมขังอะไรตัวเองามาส่งรู้ไอ้ตัวเจ้าว่าคลีรีนในมาสู้รู้ตัวเราไปยังมโหบ่าวตัวพี่คลีรีในมาสู้รู้พี่ต้นเลยรู้สิวะเนาะชอเลยมาสู้รู้ตัวผู้พี่มาอ่ะจ้าวมาตั้งสานเนี่ยมาตั้งสานเจ้าตัวใครหนาวะเนาะตัวไอ้มาเป็นตัวท้าไล่บ่หรือมีพี่ว่าไปเหรอมันตัดส่วนจางหัวแต่มีเนี่ยตัดแขนละมันตัดแขนวะอ่ะอาจจะเราเวลุพี่ว่าไม่แน่พี่เนี่ยเราไม่ค่อยน่ารู้ตุ้มยาดีจะเราหูบ่ไออิงอาสงเนี่ยรู้ดีจะลันนับพันเนี่ยวะเนาะตีตีชาจะพยาวบ่เนาะอูชาแต่มีจะเราลืมตัดแผลหูอูชาละสุดละแต่มีเนี่ยใส่มาเก่าหรอตัวมีไอ้แล้วก็บ่เนาะตัวไอ้ถ้าประถมอินเตอร์วิวเรื่อยๆแล้วพีก็ไปได้แต่มีไอ้อุตส่าห์ไอ้แล้วไม่ชีด่าบ่เนาะไอ้หลูမျိုးมิงคลาซาวนูอหลูรไอ้หลูမျိုးนี่พยาบวยนี่ไปเลยส่วนเบเล็ดตึกเด้บ่เนาะอะบลูอ่ะง้ามาเลยเด้พี่เองออมเมียนแล้วขณะเว้ยบ่เนาะไม่ออมเมียนบ่อ่ะดีแยกกว่าแท้อ่ะหลูนี่เว้ยပြောด่าบ่ฮู้ဟုတ်မဟုတ်အဲ့လိုမျိုးပေါ့ဟိုအောင်မြင်လာတော့မနာလိုတဲ့လူတွေရှိတယ်လေဟုတ်ဟိုကိုဟိုနာဥစားပေါ့ဒီဘယ်လိုလဲတမီအောင်မြင်တော်ဝမ်းတာတဲ့လူလည်းရှိပဲပြီးရင်ဟိုပေါ့မနာလိုတဲ့လူတွေလေအဲ့လူတွေကအဲ့လိုမျိုးတွေပြောကြပါတယ်ဟုတ်ဟုတ်ရှိပါတယ်ဟိုတွားတာလာတာအစင်မပြေမှာပေါ့နော်အဲ့လိုမျိုးတွေစိုးရင်လည်းပြီးရင်အဲ့လိုမျိုးဝစ်စားတွေပါလေလဲလို့ရှိရင်အဲ့လိုမျိုးပေါ့ตัวอ่ะอาเซมไม่ปีมาซูยินน่ะหรออ๋ออะไรอ่ะตะมี้อะคักอะแค่เราไม่ชื่อหรอกตะมี้โหอ่ะบ่สู้ชะอ่ะบ่เนาะปริตัตฤสู้ชะให้ตะมี้อ่ะไอ้โหลမျိုးตะมี้ลั่นเนี่ยโกไรไม่อยู่နိုင်แก่อูบ่เนาะไอ้โหลမျိုးลักก็ตะฝักก็ไม้ไก่นาก็อยู่บ่อาเซมไม่ปีอูอ่ะลูชินเนาะบาบาอูเลีเนี่ยบ่เนาะเจ้งเนี่ยตะมี้เนี่ยปะค้องหน้าผักโตตีไปบาระหรอวายวนมุจอกุญีบาระหรอตะมี้โอชิคเก้นลิตะมี้โอชิคเก้นพี่รออาเป้เดปริตัตจีโอตะมี้ดีอ่ะนี่พี่รอกระโดดไปရှင်พี่เนี่ยเสร็จพี่รอเลยอาเป้จ๋าบ่าวลูกฮอตะชิ้นถั่วดา10บ้งแล้วสิพี่รอว่าขนาดเล็กๆเพียบๆลาบยาสิเยตูเว้ยပြောด่าเยมายาโรอ่ะโกเซ้งง้าเยลิงาดีบ้าอศีตูหลูหลูเยตะมี้ฉิดแต่ผิผิเยอไนเมมิตราเยชามาช้าแต่หลูเยပြီးတော့ဂျန်တို့ကတဲ့ကထိပွဲပေါ့နော်တမီးအကြိုက်ဆုံးတရှင်းရတော့ဟိုပါပေါ့ခဏလေးဖြည်းဖြည်းလာပြစီပေါ့ဟိုပါပေါ့တမီးဘဝအကြောင်းလေးပေါ့ဒီလိုမျိုးတမီးအဲ့လိုဖြစ်နေတဲ့ဘဝအကြောင်းလေးဟောအဲ့လိုမျိုးလေးပြောပြလိုက်တော့ရေးပေးပါတယ်ဟိုဆရာအဲ့လိုဒီလိုအဲ့လိုမျိုးပေါ့သူများလေးဟိုပေါ့နော်တွားလာနေတမီးကအဲ့လိုမျိုးပေါ့နော်ဟိုဟာမဖြစ်ဘူးအဲ့လိုမျိုးအပြင်းမထွက်ရဲဘူးအဲ့ဒါကြောင့်အဲ့လိုမျိုးလေးစိတ်မကောင်းဖြစ်내마음은뜨네어내미래의피가디뜨미보아크나라바야세메디뜨미보아크나리피피라바야세케와발레아라오사뜨미로아다나소래세야네호안디비레야라호야이삐와바이โอ้ซะบ่เสียหนองน้องเทวินเนี่ยบ่เนาะตะมี้เนี่ยส่งด้วยทะชินนี่บ่อะไรย้ายปี้ว่าบายเหรอปริตัตปี้ดอสู้เลยเหรออะไรแลย้ายปี้ว่าบายอ๋อฮะโหว่าบ่บลูฤบาเว้ยเปียวๆบ่เนาะโกล้างโกช่าวบ่อ๋อโกช่าวแม่ล้างโกย่างออกช่าวบ่เนาะไอ้โหลမျိုးใส่แต่จ้างๆขายออกโหลบ่เนาะไอ้โหลมวยอะไรมาโกย่างไหนเนี่ยปั้นตาออกย่างมาบ่เหรอไอ้โหลเปียวขึ้นมาAmen.
ูเรสักคุยอาเจ